มันมีแต่ตรงๆไม่ย้ายไปบ่เนาะมันน่ะไม่รู้คืออ่ะมารู้สิแต่ตัวจี้เด้ตัวจี้มุ้งเหมียวน่ะลาจี้ตัวไอ้นี่ลาจี้มุ้งเหมียวน่ะคู่ๆตัวมันน่ะอัตติเพิ่นมันตุ๊กสักลงหมดซาไปแล้วย้ายไปไล่ไปตุ๊กฉิตุ๊กแล้วตุ๊กเหมียวตรงมาซาส่งหน้าเรา อ่ะอมันเนี่ยก็จ่าอยู่ตัวละช่องน่ะชุดนี้มาละช่องเนี่ยตัวอมันอกุสุอนิดนิดตัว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 
出国嘞，对，像我们现在都国不都冇讲，你啦，都冇错啦，对吧？我国里面哪里路诶？哎，那我叫咯，不嘛都改也嘛别的物，对啦，我别的都嘛改，国里爷爷讲。哎，我听他们的咪啵喏，哎，伊拉妈妈咪阿我喏看见，乌鲁地那维诺样开啥来着？哎，妈咪哦，杜家咪阿的啵喏，别的样子只。เออจะตาวนะเราก็ตาวลงมาจนเราเสียบ่เนาะจนเราเสียอยู่เนี่ยหมดเลยมาไม่ได้ตัวเออจริงๆเลยไม่รู้เลยตัวเออแต่แม้สุดท้ายไปเนี่ยก็ตู้เย็นเสร็จมีนาเสร็จบ่เนาะมันไปชาเลยไปเลยเพราะว่าตู้เลยเอาเมียแม่ตู้ที่อยากสวาเลยตู้มีนามันเลยสั่นเนี่ยอะไรมีอะไรชีเลยเลยโอ้ไอเดนตัวอะไรชีเลยสัวมันว่ามีนาเสร็จตรงนั้นมีอะไรบ่เนาะกูจะตู้เนี่ยสุดเลยตู้มีนาเสร็จกูมีนาเสร็จอยากเลยอะไรมีอะไรจ้าบ่เนาะ สอดูตุ้มินาติดเชื้อมาตุ้มสักเรื่องมั้งสาบิวยาใหญ่ไปเลยไปตุ้มเชื้อตุ้มเลยตุ้มยังโดนมาสาส่งยาเราอืมอ่ะกูอะไรไอ้หนูเสกเกลือรูปบลูซินเนี่ยสนุกเรื่องมั้งชิวมันออกมาเย็นลูกพี่นี่ฉันรู้จักเราบลูรุ่งโซลี่อยู่ไอ้ชาวมันชี้จ้าบ่นะฉันรู้กูนู้นยามชี้เนี่ยข้าจ้าเราโอ้บ้ามันพี่บุญยาตละเอ็งเนี่ยก็น่าเลยเลยคนเราเด็กบุ๋มมาเลยตุ้ยลาทูรูมียาเก็บไปอ๋อพี่เราพี่เอามาหน้าสมนะพี่เอามาหน้าสมนะอาร
ူစီစီအတူတူဈေးသွားတာဆက်ပြီးတော့သူအမကျွန်တော်နဲ့မြင်ရလိုက်တယ်အမအဲ့လိုပေါ့အဲ့လိုမျိုးကိုလည်းအဲ့လိုပေါ့မုံမျိုးသားဆိုရင်အမမြင်ဟိုနေဘက်ပေါ့နော်ဟိုဘက်ဘယ်ဘက်နေအဝေးပေါ့အဲ့လိုမှဖြိုဖြိုးသွားမယ်ဆိုရင်နည်းနည်းလုံခြုံရေးမကောင်းဆိုမုံမျိုးသားတိတ်မလွတ်ချင်ဒါပေမဲ့ရအောင်ပါရအောင်ပါတော့သွားရအောင်ပါတော့သွားသွားရအောင်ပါတော့သွားစိတ်ချကျွန်တော်အကုန်လုံး view စိုက်တာကိုကိုနဲ့ပတ်သက်တယ်များအကုန် view စိုက်တဲ့ခါကျတော့နေမကောင်းရင်အဆအလေးသူကလေမမြောက်ဒီကီဝီသေးကိုစားရမယ်အဲ့ကီဝီသေးကအရန်နေကောင်းတာနော်အဲ့ဒါစားရမယ်မယားအခုအဲ့ဒါကသူကိုယ်နဲ့တော့ပြောအဒီပကအခုကောင်းစားအခုကောင်းစားအဲ့ဒါမျိုးလေနေမကောင်းရင်အဆသူနေမကောင်းရင်လေကိုကပြုစုတယ်လည်းညမှာလည်းအဲ့လိုပဲသူနေမကောင်းရင်ကိုကိုတိုင်းပဲအဲ့ချွေးထုတ်ပေးဘာဖြစ်မြန်မာဆေးရောအင်္ဂလိပ်ဆေးရောတိုက်တက်ပြီးတော့ချက်ချင်းဖြတ်ပြောက်သွားတာအဲ့လိုတယောက်တယောက်အဲ့လိုချက်တစ်ခါကျတော့မို့လဲအဲ့လိုပေါ့ဟိုချူတင်မှာအားရနေပြီလေဟိုကြီးပေါင်းကြောင့်အန်လားကိုကအပေါ်ကအနေအနေအနေသူကလေနေကောင်းဆိုချက်ပြီးအဲ့အောက်ဝင်ပေါ်တော့ခြေတော့ဝင်ခြေပြားအကျော်သွင်းခြေပြားကိုကိုကင်မောအားနာတာပေါ့နော်ဘာဖြစ်လဲကို့မောင်လေးတော့မောင်လေးပဲပေါ့နော်ခြေပြားဆိုတာကလူကရှောက်နေတော့မကင်မနဲ့မောင်လေးရဲ့အပေါ်ကလေမအားနာလို့မအားနာရဘူးဒီမောင်တော့မှသူကလေနေဟောချူစုပ်ပါတယ်သူဘယ်လိုပြောမလဲဟိုဟိုဘယ်လိုပြောမလဲဟိုကြိုးတွေပိတ်တာရှိသေးဗျာအဲ့အကျုပ်ချူစုပ်ကချက်စက်ကလေးကိုသူဒီဟာတော့တင်လို့ရှိရင်မိစားနဲ့ထိုးသလိုအာသူကြိုးလို့ကြောပိတ်နေကိုနာတယ်ပြတ်သလားအဲ့ဒါလေးအဲ့အနာခံလေးကိုနှိပ်ခဏလေးပဲနှိရအဲ့ဒါနေအောင်ခံလို့ရှိရင်ပွင့်သွားလို့ရှိရင်ဒီချွေးလို့ပြန်သွားတာအဲ့တော့ဘယ်လိုပြောမလဲနေပြန်ကောင်းသွားတာပေါ့နော်အဲ့တော့ကျွန်တော်လည်းတစ်ခါလေးကိုကညီးစည်းပြတဲ့ဟိုအကျော်တက်တယ်ဆိုစတပည့်လေးချက်နာချက်အောက်ကအစီလေးအကျော်လေးကိုရအောင်ခြေစီပြီးတော့အနာအော်ပြီးတော့ခံရတာအာလို့အော်ရတကယ်နာတာဒါပေမဲ့တချို့သူတို့လိုပြောနေတာတကြောင်လို့ရန်နေပြန်ကောင်းသွားတယ်ပေါ့အဲ့လိုအမောက်လည်းပြုစုပေးရတယ်အဲနောက်တစ်ခုကကီဝီသီးရတယ်အဲ့လိုပဲကီဝီသီးအမလူနဲ့ရန်တက်တယ်အာနေမကောင်းဖြစ်ရတယ်လို့ကီဝီသီးစမ်းကိုမစားရင်ညံ့ညံ့မရဘူးတင်းစားခါဆိုရန်လန်းသွားတာလန်းလန်းတော့လို့မဟုတ်လို့ပြီးပြီးတယ်ချိုးလိုက်တော့အော်တော့တယ်နေတော့ဝယ်စားတယ်ကြာအဲ့ဒါပြူးလို့မှတက်လာအကဲအဲ့လိုကြီးငငယ်တော့ဆိုလည်းအဲ့လိုပဲများအဖြစ်လေးโอ้ตัวหลูเปียวนี่สรเลยซุซุรมุรซาเลยโอ้ซุซุก็ปูจีจ่าบ่เตะมล่ะซุซุก็ตัวซุซุก็เปียแล้วญาติตาหมูเนี่ยตัวมิมิงก็คองลาวๆเป็ดละเว้ยกูน้องลงเลยอ่ะกาเจ้มะมุมวยนี่ส่งมีส่วนตัวมวยนี่ละซาอะคู่นี่มัวเต็งหน้าเลยไอ้เซ็งงามูไก่เงินๆเลยไปได้เงินๆอ่ะคู่นี่มัวไม่เตะอเมียนละคลีเนี่ยไก่หน้าละคลีเนี่ยไก่หน้าเซ็งวินนี่เซ็งวินนี่อะเต้เลยอะเต้เลยมามาว่าล็อกเซ็งตะป่วนซาเลยงามูไก่ปอนเนาะอะไรนี่เมญุมากาใหญ่เนี่ยมวยนี่แหละนี้รู้เนาะ
only a webby that are a cool more than my ya thing tarry. To lebe than is she a go so to go ye are joy on not by mono. I never two dang it. Two dang is only, but then you do jeer gang look on your genia. And there's only so two more. Now two years earlier to a ring and they call it. I'm what to wait, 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 Kau ada ceroboh le, bunga aku belum kau ni, bahan aku aku beri, ke, ada beri, ada beri, ke, aman tu sahaja. Saya aman tu sahaja. Ke ceroboh itu je, kucing ni api dulu, alam ini itu cemar eh, aku MC le itu cemar eh, di ni hari labur di di caca piu biri tu, ada kau ceroboh aku like siri mah, ceroboh nubinya monomari aku kopi tu tau ni ceroboh, nuaya tiga mah sulle, jadi ni cemar eh, mana yang kau mahu disebut tu terpadi, awam cemar dia. Ero, cenderu mau rumah kali, kita kucip apa? Cenderu leh cipi api bawa untuk cenderu kucip mana kena? Mualah, dengan dia api tu cuit mula lagi raba, ni leh kita terpisah ni raba. Oh, aku leh bahpi ni perlu bepe mana bepe pasi, mupisah pida ni niza semua sih cuma le, aja mule di loko wibi loko no, ni pida apa? Oh, ngaji elok di kalau mahupau. 我比得起个伢，你们多吧？